ตาเราไม่รู้จับผู้ใดหาได้สิบาเลยมั้ยสิติยะหาบาตุจาเลยสรอกสิติยะเม็งอ่ะมุตาวาระกูต้องมีมีมิวคันตัวอ่ะสิติยะเม็งอ่ะมุตาเปลาะเกลุลิงเกลุมีมิวคันอ่ะดาเลิกอ่ะโอ้ชี้ขาก็ผิดๆเลยกูเปลาะจินเนาะอะกูเลยไต่ใส่น่ะยึดสึกปันบ่ว่ามายะสวาพะยะทะเกนตาวุฒิปี่เสดวนเจ้ามาตระนตรงนี่ได้ขาจ่อรออะญูญูลิงเลแห่ซ้าพี่รอมาพะยาอูเลดุขะไปเกเรดีกว่าเด้ยะสวาพะยากูเต็มกะบูตะโลกะลงกูลิงนี่ได้ปกโกบ
Hello, Nene. Hello, Pete. Hello. Adima. Adima, Kapila, today. Prohi, Punaji, Chile. Kapila. Tuniga. Korga, Lamba. The Tuni, Chile. Korga, Korga, Lambaga. Korga, Lambaga. Mina, Junia. Tangajini. Wira, Nangaria, Tangajin, Pedro. ຈົ່ງແດດໂຕແລດູດູບໍ່ໄດ້ຖ້າວ່າເຕັກໂຕປညာຕົວຊິຍາດໍແລດູດູເດຍຫວາຕະເກດກູຊິດຈາຊິດຈາແດຂາຈາໂຕໂຕປ່ຽນລະເດຕົວຫູຕະເທດາຕຽວກະປໍຫິດຕາຕຽວກະບຽນຕາອັນນີ້ມາແດຢໍແດແມ່ນຕະເກດລູງາບຽນພິດຍແມ່ນຫູງາປໍຫິດຄັນແລລູແນ່ເບຊິດຈິກິນຫນີຈາແດດາບິເມຕະເກດຕູບຽນພິດແດຂາຈາໂຕ ตุ๊กขเมรอเล่ถักกะท่าเดปรหิตจีโกฉุบลงไม่เอาปรหิตกะตุ๊กอโกคุณน่ะပြောเดเนาะกอรกะลำบ้าเยอโกบ่ตุ๊กอโกกะกะปิละเอ้อตุ๊กอ่ะปรหิตขึ้นนี่ได้ขาจาโดเบจ่อลุยามเลยนอกตะกะไอ้ปรหิตจีกวนลนน่ะขาจาโดแลปรหิตแกต้ากูเบปี้เดปรหิตต้าปี้ได้ขาจาโดคุณน่ะตะเงเจิงอ่ะ ပရောဟိတ်မဖြစ်တနေ့တော့ခါးသားဝင်တဲ့ခါမှာမင်းပရောဟိတ်မဖြစ်သေးဘူးလားအာမဖြစ်သေးပါဘူးဘာဖြစ်လို့လဲအဲကျွန်တော်အကူကဟိုမှာပရောဟိတ်လေအဲသူကတေလွန်သားကြီးမဟုတ်လားဟုတ်ပြီဒါမဲ့လေသူ့ရဲ့သားကိုအခုပရောဟိတ်ဖြစ်နေပေးထားတယ်သားကိုပရောဟိတ်ဖြစ်နေပေးထားတယ်အာဒါဖြစ်ရင်မင်းပရောဟိတ်လို့ပေါ့အားလုံးလုံးမရဘူးကျွန်တော်တို့ရဲ့ထုံတန်းစင်လာရဆိုရင်အကူကြီးရဲ့နေရာမှာ အကိုကြီးရပဲသူ့သားပဲဆက်ခံပါဒါမင်းအဲ့လိုဆိုရင်လုတ်ပါပရောဟိတ်လို့ငါစီစဉ်မယ်အပင်လို့စီစဉ်မယ်မင်းရဲ့အကိုကြီးကညီမင်းကအကိုအငယ်ကိုအကိုလို့ပြောမယ်အကြီးကိုညီလို့ပြောမယ်အဲ့တော့မင်းရဲ့အကိုကြီးကိုညီလို့ငါပြောမယ်မင်းကမှအကိုလို့ပြောမယ်ဘာဖြစ်ပါမလားဘာဖြစ်တယ် အဲ့လိုပဲအဲ့ဒီစီစဉ်ကိုသူပြီးတော့သူကအဲ့လားလုံးဒဲနီးနဲ့လုံးပါလေဒဲနီးနဲ့လုံးပါလေဆိုတော့မူတာဝါဒဆိုပြီးတော့လုံးတနည်းအားဖြင့်ပြောရင်မူသားဆိုပြီးတော့မှငါလုံးမူသားပြောမယ်မူသားပြောပြီးတော့အဲ့လိုငါပြောပြီးတော့မှမင်းကိုအကိုဖြစ်နေထားမယ်မင်းရဲ့အကိုကြီးဖြစ်နေထားမယ်ဟာဟုတ်ပါမလားအဲ့ဒီမှာရင် ဘယ်လိုဖြစ်လဲဆိုတဲ့ခါကျတော့မင်းကြီးကမူသားဝါမူတာဝါရကိုပြောပြီးတော့မူသားပြောပြီးတော့အကိုကိုကြီးကိုအကိုဖြစ်နေအဲ့လိုမူသားပြောနေမယ်ဆိုတော့တိုင်းပြည်တစ်ပြည်လုံးကလည်းအံ့ဩကြတယ်။အမူသားဆိုတာဘယ်လိုဟာတော့ဟာမူသားကလည်းမကြဘူးပဲကိုမူသားဆိုတာဘယ်လိုဟာတော့သူ့အယောင်ကအညိုလားအနီလားအပြားလားအဝါလားပေါ့ ကြဘူးကြဘူးဒါနဲ့အဲမူသားကတော့ရှိတယ်အဲ့တော့မူသားကပြောကြမှာပဲအခုဘယင်ကြီးကမူသားပြောလိမ့်မယ်ဘယင်ကြီးမူသားပြောမယ်ဆိုတာကိုအားလုံးတိုင်းပြည်ကသိတဲ့ခါကျတော့မူသားပြောတယ်ဆိုတာလေးကိုကြားကျင်ကြလို့ဘယ်လိုလဲမူသားဆိုပြီးအားလုံးလာကြတယ်နိုင်ရင်မြန်မာတခါတည်းနေဝိုင်းကြနိုင်ရင်မြန်မာဝိုင်းနေကြပြီးတဲ့ခါကျတော့ มูตาเปียวบ่เลยโซ่อันนี้มาคุณน่ะပြောတယ်ปรหิตอเงก็ตุอภีกูตั้วပြီးတော့ပြောတယ်ตุอภีอ่ะมาဇံရတယ်အစ်စ်ဖြစ်နေအဖေကိုตั้วပြောတယ်ဇံရတယ်အစ်စ်ကိုตั้วပြောတဲ့ခါကျတော့လူပဲမင်းကြီးอ่ะมูตาเปียวပြီးတော့มาအကိုကိုညီညီကိုကိုလုတ်လိမ့်မလို့ပြောပါတယ်အေးဟုတ်ပြီဒါလုတ်လို့มาမရတာ တကယ်လုတ်တဲ့ခါကျငါလာခေါ်ဆိုတဲ့ခါခေါ်တယ်အဲ့တော့မူသာဝါရပြောမယ်ဆိုတဲ့ကလည်းအခမ်းအနားနဲ့ဟိုမှာလူတွေကလည်းမကြဘူးတော့လာကြတယ်မူသာဝါရပြောမယ်ဆိုတော့ဒီလိုပြောတဲ့ခါမှာခုနဇံရတယ်ရစ်စက်ကမင်းကြီးမူသာဝါရပြောမယ်လို့ပြောတယ်ဟုတ်သလားဟုတ်ပါတယ်ခင်ဗျာဟာမူသာဝါရဆိုတာမပြောသင့်ဘူးအမှန်တမ်းအပြည့်ကြီးတယ် မူသာဝါရမပြောနဲ့အမှန်တမ်းအပြည့်ကြီးတယ်
ตาบาดีเลยจีบ่ยောက်ตาတော့เลยเว้ยอุ๊ยซี้ตั้วหยังมาไม่เย้ตั้วหยังมาไม่เปียวเนี่ยอ่าหมอบ่เปียวมาเว้ยเปียวมาเว้ยสรุปแม่ก็มาหมอบดอกอูไอ้นี่กระเดะอ่ะคุณน่ะเปียวได้ส่งเนี่ยแน่เดียวแหละขวาตั้วจ้ะดิโลลงแหละอปุ๊นังอ่ะถั่วล่ะดิโลชุ้มมาลงไม่ย่าล่ะเนี่ยกูไอ้หลุผิดตั้วเลยดาเนี่ยตะเกเปียวเมย์สรุปแค่จ้ะတော့เดี๋ยวเมญีอ่ะเลยไตมี่อปอผิดแต่ตั้วเปลี่ยนแต่ตั้วเปลี่ยนแต่
Taro Bama, Tomlo, Jamji Babu, Taro, a Piemo Babu. Hilo, Pita, Taro, Camero, My Melo, Piara, eh? Ero, Taro, my Bama, Pim, Shibu, Dame, the Kuro Majin, Taro, the Miru, Taro, ha, the Mimu Ware, Hakamero, Mimu Ware, the Yama, Mane de Babu. ဒီမျိုးကိုစုံခွာပြီးတော့သွားကြတော့မိသွားပါဒီအရမ်းမနေကြနဲ့တော့ကောင်းပါပြီဆရာဘောဟောပါတယ်ဗျဒါနဲ့တို့ရင်းအောင်အားရောက်ကထောက်ခေါက်သွားမပေါ်လိမ့်ရတဲ့ဒီရဲ့အစီအရင်တိုင်းပဲဘာလုပ်လဲဆိုတော့ဒီမျိုးမှာခုနပြောတဲ့မြေမျိုးတဲ့နေရာမှာပဲဇေရီကြီးတဲထားပြီးတော့ပို့ွက် ဒီနေရာရတဲ့ကြီးကပြောတာကိုမင်းတို့ဒီဟာအခုချိန်ခါမှာဒီနေရာမနေနဲ့တနေရာစီလွတ်တာပေါ့အကြီးဆုံးကောင်ကြတော့မင်းကအရှိတကားနဲ့ထွက်ထွက်သွားပြီးတော့ချင်းပြူရနာတွေ့တဲ့ဒီသွားချင်းပြူရနာတွေ့ရင်အဲ့ဒီမှာမြုပ်တယ်အဲ့ဒီမြုပ်ဟာဟတ်တိပါလာမြုပ်ဖြစ်မှာဟတ်တိပူလာမြုပ်ဖြစ်မှာ နောက်တစ်ခါနောက်တစ်ယောက်ကိုခေါ်မင်းကတောင်ဘက်အရက်ကသွားတောင်ဘက်တကားကနေထွက်သွားလိုက်တောင်ဘက်တကားကနေထွက်သွားဖြောင်းပြောင်းကြီးပဲထွက်သွားအမနာဆုတ်ဆုတ်ဖြူးနေတဲ့မြင်းတကောင်တွင်အဲ့ဒီမြင်းစစ်တွေ့တဲ့နေရာမှာမြုပ်တယ်လိုက်အဲ့မှာအုပ်ချုပ်အဲ့ဒီမြို့ဟာအတ္တပူရမြို့လို့ခေါ်လိမ့်မယ်အတ္တပူရမြို့ဖြစ်သွားမယ်နောက်တတိယပါဒါကမင်းကအနောက်ဘက်တကားကနေထွက်သွားလိုက် ဘာပဲဖြောင်းပြောင်းသွားရင်ဘာတွေ့မလဲဆိုတော့ကေတရာသာချင်းတိတွေ့ကေတရာသာချင်းတိတွေ့တဲ့ခါကျတော့ကေတရာသာချင်းတိတွေ့တဲ့နေရာမှာပဲမြုပ်တယ်အဲ့ဒီမြို့ဟာသီဟပူရမြို့ဖြစ်လေနောက်တစ်ယောက်နံပါတ်၄မင်းကတော့ခုနပြောတဲ့ရန္နာအပြစ်ဖြေထားတဲ့အပြစ်တင်ထားတဲ့လှည့်ကြီးတွေ့မယ်အဲ့မှာမင်းကမြုပ်တယ်လိုက် မင်းမြို့ကဥတ္တရပင်ဆာလမြို့ကိုခေါ်လိုက်အဲ့မှာတယ်နောက်တစ်ခါအငယ်ဆုံး9ရောက်မြောက်ဖြစ်တဲ့ပါခေါ်ကလာမင်းကမင်းကဘယ်သွားမလဲဆိုလို့ရှိရင်เนาะအနောက်မြောက်ရက်ကိုသွားဇေဒီကြီးတဲထားခဲ့ပြီးတော့အနောက်မြောက်ရက်ကိုသွားအနောက်ရောက်မှာတောင်ကြီးနှလုံးတွေ့လိမ့်အဲ့တောင်ကြီးနှလုံးကမင်းကိုမြင်တာနဲ့ပဲတောင်ကြီးနှလုံးက တောင်တောင်နဲ့တောင်ဒီလိုကြက်ခွတ်တယ်လို့ခွတ်ကြတယ်။တောင်ကြီးနှလုံးကကြက်ခွတ်တယ်လို့ခွတ်လိုက်မယ်။အဲ့ဒါကိုခတ်တယ်ဆိုတာကဒတ်ဒရာလို့ခေါ်တာပေါ့။အဲ့ဒတ်ဒရာလို့ဆိုတဲ့အတန်နဲ့ဒတ်ဒတ်ဒတ်ဆိုတဲ့အတန်မျိုးနဲ့တောင်ကြီးတွေခွတ်လိုက်မယ်။ဒတ်ဒရာဆိုတဲ့အတန်ဒတ်ဒတ်ဒတ်အတန်ပြီးတော့တောင်ကြီးနှလုံးကကြက်ခွတ်တယ်လို့ခွတ်လိုက်မယ်။အဲ့ဒီမှာတယ
ကျတဲ့ကြီးဆုံးမာတဲ့အတိုင်းပဲအဂရိတရားလေးပါဘုရားပြောလို့ပဲအဂရိတရားလေးပါကိုမလိုက်မိအောင်ရှောင်ရဆန္ဒဂတိသို့သောကသူ့ရဲ့သူ့ရဲ့ဖတ်ခမဲတော်ဟာဆန္ဒဂတိလိုက်မိတာဘယ်လိုဆန္ဒဂတိလိုက်မိလဲသူ့တငယ်ချင်းကို ตุ๊ตังเงินจิ้งโอ้ปรหิตปุญญาจิขันญ์ปรหิตเสียจิขันญ์อมังก็တော့ตูก็โหรงก็တော့กรีไปเกราบ่เมงงาตะเกลุบะยินผิดเองเมงงาปรหิตขันญ์ดาเมอาจารย์ก็เลยสว่าตูอ่ะตูบะยินผิดต่อเลยเวปรหิตเนี่ยมาปี้ไหนมาปี้ไหนเนาะโหตุ๊ตังเงินจิ้งอ่ะเลยบาเป้ผิดตูอ่ะลุขึ้นน่ะบ่งาก็กรีไปเลยเมงอ่ะ โอรงก็တော့ก้าวมีก้าวเย็นเนี่ยป้อกรีไปแกอะกูนะปรหิตเลยไม่เชื่อเออบาโลอ่ะตุ๊ตังเงินจิ้งกูเลยตัวฉิดเตตังเงินจิ้งกูปรหิตไปจินเนี่ยเอ้อล่ะฉันดาป้อปรหิตกูฉันดีปรหิตไปจินเนี่ยฉันดาจองไม่ลุ้ตินเนี่ยเอาลุ้ตะเนี้ยเพียงเนาะมุตตาวาทะโซดาไม่ใช่เกเรอติญเชยะ ตัตตันอาเป็นอติญเชยะชีได้เฉยคําอัตตกะอติญเชยะเนาะอติญเชยะโซราโกอัตตกูบะลောက်มั้นโซราไม่ดีดาอัตตบะลောက်ชีมั้นไม่ดีมูเฮดานีไทตั้วจะเดนิป้องบะลောက်เนมั้นมาไม่ดีอติญเชยะไม่เยมะตั่วหน่ายตัวอัตตันเอออะละอัตตันนี้ชีได้โซราแล้วเวตรุเยตีละจองชีดาบ่ตีละจองชีได้คํามาดีโล อกุมุตตาวาระสุดาเบจ้าผู้บ่แม่อะจ่องมุตตาวาระโกต้มพี่ดอมมาอกุสันดากฤตไล่ไล่สันดากฤตสุดะตูขิมินเนี่ยตะเงเจ้งฉิดเตตะเงเจ้งอั่วบ่หอดตาลุกไล่พี่ดาเอ้อล่ะฮะสันดากฤตไล่ตาบ่อะจ่องมุสันดากฤตไล่เตสุดาแล้วเวบ่ก้าวมาบ่โดตา โดตากฤตขันธ์โดตาพยาโมหะဆိုတဲ့အေကုသလုံးမလိုက်သိမှာဘူးအဲ့တော့ဒီနေရာမှာပြောသမက်တောင်တွင်လူသားတွေထဲမှာဘုသာဝါဒဆိုတာစေတ္တယမင်းကစားခဲ့တာပါအဲ့ဒါလေးကိုမှတ်သားကြပါလို့သားတို့မိတို့မှာကျင်ပါ